መርሐባ ብኩም ሓይሳም ወሓይሳት መተቅብለትና፣ ሰዓት 8 ጋብእ ሀላ፣ እግል እለ ሰዓት ለነዳለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። እት እቅሊም ዐንሰበ፣ 8 ማርስ እድንያይት አምዕል አዋልድ እብ ነያረት ተዓየደት። እስብዳልየት አጀኒት ኦሮታ ለልትሐመድ ወራት ሰርግልት ህሌት። እት እምነ ሐይሊ እግል ሐረስቶት ዘርእ ወጂብ ተሀየበ። ጣሊባን እት አፍጋኒስታን ጀራይም እግል ትዳፍዕ ዋስዕ ዐመልያት ወዴ ህሌት። እስራኤል እት ግብለታይት ዲመሽቅ ህጁም ሰዋሪክ አጅሬት። እብ ደረጀት ዐለም እብ ቫይረስ ኮሮና ዝያድ 6 ሚልዮን ነፈር ወፈው። ዮም እት መራክዝ መርመራ እቅሊም ምግብ እበ ለገብአ ናይ ላቦራቶሪ መርመራ ኦሮት መዋጥን ቫይረስ ኮሮና ክምሰል ረክበዩ ተአከደ። እሊ ክእነ ዲብ ሀለ ቫይረስ ኮሮና እንደ ረክበዮም ከእት እስብዳልየት እቅሊም ምግብ መራዐየት ገብእ እግሎም ለዐለት አርበዕ መዋጥን እንደ ሐየው ሱርሓም ህለው። እብ አሳስ እሊ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮመተ 9716 ባጽሕ ሀላ። 9680 ምን እሎም እንደ ሐየው ለትሳረሐው፣ 103 ለትወፈው፣ ሐምስ ህዬ አስክ እለ እት እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት 7 ማርስ ሰነት 2022። እድንያይት አምዕል አዋልድ አንሳት ኤሪትርያ እብ ደረጀት እቅሊም ዐንሰበ፣ እት ዮም 5 ማርስ እት ኩልየት ሐርስ ሐመልማሎ እብ ነያረት ተዓየደት። ለበርናምጅ እት ፍንጌ ደረሰ ወሸቃላ ናይለ ኩልየት እበ ለገብአ ጅግረ አምርዓም ለተላ ክምሰል ዐለ ወኪለት ኤሪና ሐበረት። መስኡለት መሕበር ወጠን አዋልድ አንሳት ኤሪትርያ ሰይዳ አምነ ሐሰን እተ አስመዐተ ከሊመት፣ ንዳል ኤሪትርያት አዋልድ አንሳት እብ መሰል ሰኒ ለልትሰመዕ ዐውቴታት ክምሰል ሰጀላ ዲብ ሸርሕ፣ ዮምመ መርሐለት ለአርፈዐተናቱ ተሐድያት እግል ንጋብህ መስኡልየት ዐባይ ክምሰል ብና ሸርሐት። እት ምዕራፍ እግል አብጽሖት ህዬ መትሰባል ትሩድ ክምሰል ልትጠለብ ወደሐት። 8 ማርስ እድንያይት አምዕል አዋልድ አንሳት ኤሪትርያ እት ኩላ ሙዲርያት እቅሊም ዐንሰባመ እብ ለትፈናተ ጽበጥ ትዘከር ክምሰል ህሌት ተአመረ። እድንያይት አምዕል አዋልድ አንሳት ኤሪትርያ እብ ደረጀት ዐለም እግል 111፣ እብ ደረጀት ዐድና ህዬ እግል 43ይት ኢነተ ትዘከር ህሌት። ፈርዕ መሕበር ወጠን አዋልድ አንሳት ኤሪትርያ እት መዲነት ሜልበርን አውስትራልያ ለነዘመያ ዝክረት 8 ማርስ እድንያይት አምዕል አዋልድ አንሳት ኤሪትርያ እብ ለትፈናተ ጽበጥ ተዓየደት። እታ መናሰበት ረኢሰት መሕበር ናይላ ፈርዕ አሰይዳ ብርሃን ዑቅባይ እተ አስመዐተ ከሊመት፣ ኤሪትርያት አዋልድ አንሳት እት ኩሉ መጃላት እብ በቃዐት መሻረከተን ለአዘይዳ ክምሰል ህለያ፣ እሊ ህዬ ፍገሪት ገለድ ትሩድ ሕኩመት ኤሪትርያ ክምሰልቱ ዲብ ሸርሕ፣ ለእሕትፋል እግል ልግመል ዶር ለአግደው እግሎም ሐመደት። መስኡል ሽኡን ጃልየት ወሸዐብ እት አውስትራልያ አሰይድ ያሲን ዑመር እብ ተረቱ፣ ኤሪትርያት አዋልድ አንሳት እት መደት ንዳል እግል ተሕሪር ለአርአያሁ ስሙድ ወመትሰባል ዮምመ መትነዛመን እንደ አተረደያ እት በርናምጅ ዐማር ወመዳፍዐት እት ደግማሁ ዲብ ትረአ ሐበን ክምሰልቱ ወደሐ። ሰክረተር መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሀብቶም ጆቫኒ ወረኢስ ጃልየት ኤሪትርይን እት መንጠቀት ቪክቶርያ አሰይድ ኪዳነ ግንቦቴ ከሊመት ደጉፍ አስመዐው። ለእሕትፋል እብ ለትፈናተ ጽበጥ ወራት ፈን እቡ ናይር ዐላ። ወጠንያይት እስብዳልየት መርጀዕየት ኦሮታ እብ ዘመናይ መሻቀይ ለተላ ለልትሐመድ ወራታት ሕክምነ ተህይብ ክምሰል ህሌት ሜዲካል ዳይሬክተር ናይላ እስብዳልየት ፕሮፌሰር ጽገሬዳ ገብረሂወት ሐበረት። እተ እስብዳልየት ምን ወክድ እት ወክድ ለትፈናተ መሻቀይ መጽእ ክምሰል ዐለ ለሸርሐት ፕሮፌሰር ጽገሬዳ፣ ሸባባት ሰብ ምህነት እተ እስብዳልየት ምን ገዳይም ሰብ ወራት ሕክምነ ተጃርብ እት ረክቦ ካድም ሕሙድ ሰርግሎ ክምሰል ህለው ወደሐት። ለእስብዳልየት ለትፈናተ ከደማት ለለህይብ ሰቡዕ ቅስም ክምሰል ሀለ እላ ዲብ ሸርሕ፣ እት ክል አምዕል ምን 100 አስክ 120 አግሩዝ ወአጀኒት ክምሰል ልትረአው፣ ለትፈናተ ሕማም ቅዱም ለቦም ምን ኩሉ አቃሊም ለመጸው ዝያድ 10,000 ህዬኒ እብ ፍንቱይ መታብዐት ክምሰል ትገብእ እግሎም አፍሀመት። እግል ሕማም ልብ ወእግሉ ለገብእ ከደማት እበ ከስስ ፕሮፌሰር ጽገሬዳ፣ እተ እስብዳልየት ዝያድ 20 ሰነት ለወዳ ፍንቱይ ከደማት ሕክምና ለልትሀየብ እቱ፣ ዐመልያት ለገብእ እቱ ቅስም ክምሰል ሀላ፣ ወእትሊ ወክድ እሊ እግል ዝያድ 1000 ጅና ወአግሩዝ ስርግልት ዐመልየት ልብ ክምሰል ገብአት እሎም እት ወድሕ፣ ምስል አቲ ሲቲ ስካን ለዐለ መጋድዕ መርመራ ምን ስጋድ ወለዐል ሐል ክምሰል ረክበ ሸርሐት። እብ ደረጀት ዶክቶር እግል ልትደሐሮ ሐተ ሰነት ታርፈቶም ለህሌት ሸባባት ሰብ ምህነት እብ ተረቶም፣ ምነ እስብዳልየት ረኩቡ ለህለው ዕልም እግላ እብ ሸርሕ ለደርሰው ደርስ እብ ፍዕል እግል ለአትልዉ ሰበት ሰድዮም በቃዐቶም እት ዘይድ መጽእ ክምሰል ህሌት ሐበረው። መሕበር ሰብ ጀራዲን እምነ ሐይሊ እተዩ እብ ነውዕየቱ ወብዝሔሁ እግል ወቀሎት እበ ለገብአ ሀለ ጅህድ፣ እት ዐማር ጀራዲን ለከድሞ መሰል ሰኔት ላቶም ሐረስቶት ዘርእ ወጂብ ሀባ። ለተሀየበ ዘርእ ወጂብ እተይ ብርኩት ክምሰል ልትረከብ ምኑ፣ ቀደም እለ እበ ለገብአ ጀርብ በሐስ ክምሰል ተአከደ ረኢስ መሕበር አሰይድ ሀብቴ ግርማይ ሸርሐ። ሐረስቶት እተ ለሀበው ረአይ፣ ለተሀየበዮም ቱ ዘርእ ወጂብ እብ እተይማ ምን ዎሮት ኩንታል ዝያድ 20 ኩንታል ሰበት ልትረከብ ምኑ መናፍዕ ብዙሕ ክምሰል ቡ ሐበረው። መኤምራይ ዐማር ሐምለ ወፈዋክህ ሻብ ዐብዱልቃድር መሐመድ ብርሃን እብ ተረቱ፣ ለተሀየበ ዘርእ ወጂብ ድንሽ ዝያድ እተይ እግል ልትረከብ ምኑ ድድ ባልዒን አድውየት ዱሉይ ክምሰል ሀለ አፍሀመ። እት ሙዴርየት እምነ ሐይሊ 237 ሐረስታይ እት መሕበር እንደ ትከምከመው፣ እት ዐማር ሐምለ ወፈዋክህ ከድሞ ክምሰል ህለው ወሳይል መክተብ ሐርስ ናይላ ሙዴርየት ለሐብር። እት ሙዴርየት አዶብሐ ከደማት ተዕሊም ለልትሐመድ ዐቦት ለአርአ ክምሰል ሀላ መስኡል መዳርስ እተ ሙዴርየት እስታዝ አቡበከር ዐሊ ሸርሐ። ስካን እት ተዕሊም ለዐለ እግሎም ፈሀም እት ዘይድ መጽእ ምንመ ሀላ፣ ምስል ብዝሐ ደረሰ እት ልትረአ ላኪን ለፈርግ ዐቢ ክምሰልቱ ለሸርሐ እስታዝ አቡበከር፣ እሊ እግል ልጭበብ ሰብ ስብክ ወስግም እት ወቅት ከረም ክምሰል ደርሶ፣ ተዕሊም እግል ለአንብቶ እቱ ለወጅብ ዕምር ለሐልፈዮም አጀኒት ህዬ፣ እብ በርናምጅ ዐረዮት እግል ለዐሩ ልትሸቀ ክምሰል ሀላ ወደሐ። ደረሰ እት ተዕሊም እግል ልትናየቶ፣ ተዕሊም እግል ሕኩመት እት ክል አምዕል ምን ክልኤ አስክ ሰለስ መሳሪፍ ነብረ ክምሰል ትወዴ እግሎም ክም ህሌት፣ እት ረበዕ ለህሌት አካን እብ ፍንቱይ ሽብህ ከደማት ዳክልየት ለልትሀየብ ክምሰል ሀላ፣ እስታዝ አቡበከር እብ ተውሳክ ሐበረ። እት አርበዕ እዳረት ደዋይሕ በህለት ድሪት፣ ዔላ ባቡ፣ ምትጋግ ወረበዕ ለልትረከብ መዳርስ እብ ዘበናይ አግቡይ ለትሸቀ ክምሰልቱ ዲብ ሸርሕ የኒ፣ እት ወቅት ቅሩብ እት ረበዕ ለትበኔት መድረሰት ላኪን ክናብ እግል ልትወጀድ እላ መስኢት ክምሰል ህሌት አትአመረ። እት ሙዲርየት አዶብሐ ስስ ናይ አወላይት ደረጀት፣ ሐተ ናይ ምግባይት ደረጀት፣ ክልኤ ረውደት፣ ሐተ ህዬ ናይ ስብክ ወስግም መድረሰት ሀላ። መሻረከት አዋልድ አንሳት እት አወላይት ደረጀት 54 ምእታይት ክምሰልታ ለረከብና ሐብሬ ተአፍህም። እት ሙዲርየት ማይምነ መሻረከት ወበቃዐት ደረሰ እግል ወቀሎት እበ ለገብአ ሀለ ጅህድ ለተአትናይት ፍገሪት ክምሰል ትረከበት ምኑ፣ እተ ለገብአ ጌማም ከደማት ተዕሊም እቱ ትሸርሐ። መስኡል ከደማት ተዕሊም እተ ሙዲርየት መምህር ክብሮም ገብረ መድህን እተ ቀደመዩ ተቅሪር፣ እት አወላይ ሰር ሰነት 2021 2022 ምነ ትሰጀለው 16,004 ደረሳይ፣ ቅያስ ነጃሕ እብ ዓመት ሐድ 92 ምን ምእት ክምሰል ዐለ እት ሸርሕ፣ ዕልብ ለትሰጀለው ምስላ ናይ ደዓም ልትረአ ዲብ ሀላ፣ እብ ሐድ 15 ምን ምእት ክምሰል ዐበ ወደሐ። ጭብ አፍሱል ለሰበበዩ ብዝሐ ደረሰ እት ፈስል ምን አግዳ መታክል ክምሰልቱ ለሐበረ አሰይድ ክብሮም፣ መዳርስ ምግባይት ወካልኣይት ደረጀት እበንበኑ ለገብእ እቱ ተየልል እግል ልትወጠት ፋና። መስኡል ፈርዕ ውዛረት ተዕሊም እቅሊም ግብለት መምህር ሀብተዝጊ ኪዳነ እብ ተረቱ፣ እት ሙዲርየት ማይምነ በቃዐት ደረሰ ሄራር ሰኒ ምን ሰጀላ፣ ጅህድ ትሩድ ናይለ ሙደርሲን ክምሰልቱ ዲብ ሸርሕ፣ እግል ልትሐፈዝ ወእግል ዝያድ ፍገሪት ተእሂል እግል ልትደቀብ አትፋቀደ። ሙዲር ሙዲርየት ማይምነ ሌተና ኮሎኔል አብርሃም ሀይለ እተ አስመዐያ ከሊመት፣ ለትቀደመ ተቅሪር ለእት ፍዕል ልትረአ ለሀለ ክምሰልቱ ዲብ ሸርሕ፣ መሻክል ወመጋድዕ እግል ባልሖት ጅህድ ሕበር ምህም ክምሰልቱ ትፋና። እት ሙዲርየት ማይምነ ሰብዕ ረውደት፣ 13 አወላይት ደረጀት፣ ሰለስ ናይ አወላይት ወምግባይት፣ ሐተ ህዬ ናይ ምግባይት ወካልኣይት ደረጀት እብ ዓመት 24 መአሰሰት ተዕሊም ሀላ። ሐይሳም መተቅብለትና ዲብ አክባር ካርጅ እግል ንትዐዴ። ጣሊባን እት አፍጋኒስታን ለልትረአ ለትፈናተ ጀራይም እግል ትዳፍዕ ዋስዕ ዐመልያት አምን ክምሰል አንበተት ተአመረ። እትሊ ገብእ ለሀላ ዐመልያት እትሊ ወክድ እሊ፣ አላፍ አስለሕ እት ሐንተ መራቀበት ለአቲ ዲብ ሀላ፣ አማት ሸክ ለገብአት እቶም አንፋር ህዬ ክምሰል ጸበጠው ቃይድ ጣሊባን ሐበረ። ለእት ዓሲመት ካቡል ለአንበተ ወእት ብዕድ አቃሊም ለልትመደድ ዐመልያት እግል ኢተሐደደ ወቅት እግል ልተላሌ ክምሰልቱ ጣሊባን ተሐብር። ጣሊባን እት ክፍለት ሰነት 2021 እግል አፍጋኒስታን ትመርሕ ክምሰል ህሌት ምናተ፣ እብ ሰበብ መትአታታይ ካርጅ አሳስ ትሩድ ለቡ መሻክል መስኩበት መታክል ካልቅ እተ ክምሰል ሀላ መተቅብለት ለአፍሀሞ። እስራኤል ዮም 7 ማርስ እት ግብለታይ ዲመሽቅ ዓሲመት ሱርያ ህጁማት ሰዋሪክ አጅሬት። ቅዋት ጀው ሱርያ ለበዝሐ ምነ ሰዋሪክ ሀደፉ እንዴ ኢበጽሕ ክምሰል አፍሸለዩ ሕቡር ሀላ። እስራኤል እትለ ሰነት እለ ሌጠ እግል ሰቦዕ ኢነት እት አህዳፍ ሱርያ ህጁም ሰዋሪክ ክምሰል አጅሬት ልትሸረሕ። ለዐድ እት ረአስ አህዳፍ ሕኩመት ሱርያ ትወድዩ ለህሌት ህጁም እብ ፍንቱይ ምን ሰነት 2021 ክምሰል አደቀበቱ ተቃሪር እብ ተውሳክ ለሐብሮ። እብ ደረጀት ዓለም እብ ገሽለት ቫይረስ ኮሮና ለትወፈው ዓም ዕልብ ዝያድ 6 ሚልዮን ክምሰል በጽሐ ተቃሪር ዓፍየት ሐበረው። እበ ገሽለት ዝያድ 990 አልፍ ነፈር ካስረት ለህሌት አሜሪካ፣ እብ ቅያስ ሞት እት አወላይት ደረጀት ርትብት ህሌት። እት ቃረት ኤሮፓ እብ ገሽለት ዝያድ 1.7 ሚልዮን ነፈር ክምሰል ሞተው እተ ተቃሪር ሽሩሕ ሀላ። እሊ ክእነ ዲብ ሀላ፣ እብ ደረጀት ዓለም እበ ሕማም ለትረከበው አንፋር ዕልቦም ሐድ 474 ሚልዮን ባጽሕ ሀላ። ምናተ፣ እትሊ አሌላት ቅያስ ለገሽለት ረክበቶም እብ 16 ምእታይት፣ ቅያስ ወፋት ህዬኒ እብ ሐድ 10 ምእታይት ክምሰል ነቅሰ ተቃሪር ዓፍየት ሸርሖ። ከግድም ሐይሳም ወሐይሳት መተቅብለትና እግል ለሰዓት ለለዳለ አክባር ዲብላ ታምም ሀላ። ርእስ አክባር እብ ድግማን። እት እቅሊም ዐንሰባ 8 ማርስ እድንያይት አምዕል አዋልድ አንሳት እብ ነያረት ተዓየደት። እስብዳልየት አጀኒት ኦሮታ ለልትሐመድ ወራታት ሰርግል ህሌት። እት እምኒ ሐይሊ እግል ሐረስቶት ዘርእ ወጂብ ተሀየባ። ጣሊባን እት አፍጋኒስታን ጀራይም እግል ትዳፍዕ ዋስዕ ዐመልያት ወደ ህሌት። እስራኤል እት ግብለታይ ድመሽቅ ህጁም ሰዋሪክ ወዴት። እብ ደረጀት ዓለም እብ ቫይረስ ኮሮና ዝያድ 6 ሚልዮን ነፈር ወፈው። ደሐን አምሱ።